ତ ହେଲୋ ଗାଇସ୍, ସବକେ ଜୁହାର। ଦିନର 1 ବାଜୁଛେ ଆର୍ ନିକେ ପ୍ଲଷ୍ଟର କରବାଟା ଆର୍ ଦେଖିଲି ଯେ ନିକେ ଭିଡିଓ ବନାବାକେ ପଡଲା ଗାଇସ୍, ବହୁତ ଖୁସ ଲାଗଲା। ଚାଲ ତମକେ ଦେଖୋଛେ, ଦେଖି ପାରଥିବ କି ନି ଯେ ମୋର ବବା ବିନା ସାର୍ଟ ତି ନିକେ ଏତେ ଖରାତି ଗାଇସ୍ କାମ କରୁଛେ। ତାକର ଖରାତି ରହି ରହି ନିକେ ତାକର ଦିହେଁ ନିକେ ପୁରା କଲା ଛୁଟି ଗଲାନେ ଗାଇସ୍। କେନ୍ତା କି 12 ବଜାର ଖରା ତମେ ବି ଜାନିଛ ଗାଇସ୍, ଆଜକାଲ ଏତ୍କି ଖରା କରୁଛେ ଯେ ନେଇ କହ। ଆର୍ ଏତେ ଖରାତି ନିକେ କାମ କରବାଟା ବଡ଼ା ମୁସ୍କିଲ ଏ। ଦେଖି ପାରଥିବ, ଇଟା ମୋର୍ ବବା ଏତ୍କି ଖରାତି କାମ କରୁଛେ ତେ ରୋଡ ପାଖେ ଗାଇସ୍। ଦେଖି ପାରଥିବ, ସେଟା ମୋର୍ ଦଦା ଆର୍ ସେଟା ମୋର୍ ମମା ଗାଇସ୍। କେନ୍ତା କି ଆଜ୍ ନିକେ ପ୍ଲଷ୍ଟର କରୁଛେ, ତାର୍ ମୁଇଁ ଆଜ୍ ଦେଖୁଛେ ଗାଇସ୍। ତମେ ବି ପ୍ଲଷ୍ଟର କରବାକେ ଚାହୁଁଛ ବଏଲେ ନିକେ ଗାଇସ୍, ମତେ କଣ୍ଟାକ୍ଟ କରବ, ମେସେଜ କରବ, ମୁଇଁ ତମର ଘର ପ୍ଲଷ୍ଟର କରିଦେଇଯିମି ଗାଇସ୍। ଦେଖି ପାରଥିବ କି ନି ଯେ ମୋର୍ ବବା କେନ୍ତା ଅର୍ ମାଲ ମିଲୋଛେ ଗାଇସ୍। ମାଲ ମିଲାବାଟା ତ ତମକେ ଦେଖେଇଥିଲି ନା, ଆର୍ କାଣା ଦେଖାମି ଗାଇସ୍? ମୁଇଁ ଗୋଟେ ବି ତ ମିସ୍ତ୍ରୀ, ତମେ ମାନେ ବି ଜାନିଛ ଗାଇସ୍। ତ ପ୍ଲଷ୍ଟର କରାବାର ଅଛେ ବଏଲେ ଗାଇସ୍, କଣ୍ଟାକ୍ଟ କରିନବ, ଏ ତମକେ ମେସେଜ ତି ନିକେ ରିପ୍ଲାଏ ଦେମି। ଚାଲ, ଭିଡିଓ ବନ୍ଦ କରୁଛେ ନା।